ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ25. ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠ10 ܒܬܘܠܬ̈ܐ ܕܫܩܠ ܠܗܘܢ ܠܡܦܝܕܝܗܝ ܘܦܠܛ ܠܗܘܢ ܠܐܘܪܚܐ ܕܚܬܢܐ. ܚܡܫ ܡܢ ܐܢܝ ܒܬܘܠܬ̈ܐ ܗܘܢܢ̈ܐ ܝܗܘܘ، ܘܚܡܫ ܡܢܝܗܝ ܣܟܠ̈ܐ. ܐܢܝ ܚܡܫ ܣܟܠ̈ܐ ܫܩܠ ܠܗܘܢ ܠܡܦܝܕܝܗܝ، ܐܝܢܐ ܠܐ ܫܩܠ ܠܗܘܢ ܥܡܝܗܝ ܡܫܚܐ. ܐܝܢܐ ܐܢܝ ܚܡܫ ܗܘܢܢ̈ܐ ܫܩܠ ܠܗܘܢ ܠܡܦܝܕܝܗܝ، ܐܘܦ ܡܫܚܐ ܥܡܝܗܝ ܓܘ ܡܐܢ̈ܐ. ܘܟܕ ܥܘܪܩܠ ܠܗ ܚܬܢܐ، ܕܡܟ ܠܗܘܢ ܟܠܝܗܝ ܕܛܠܥ ܠܗܘܢ. ܘܒܦܠܓܐ ܕܠܝܠܐ ܗܘܐ ܠܗ ܡܩܘܚܬܐ: ܗܐ ܚܬܢܐ ܒܐܬܝܐ ܝܠܗ، ܦܠܘܛܘܢ ܠܐܘܪܚܐ. ܗܝܓܗ ܩܡ ܠܗܘܢ ܟܠܝܗܝ ܐܢܝ ܒܬܘܠܬ̈ܐ ܘܗܘܕܪ ܠܗܘܢ ܠܡܦܝܕܝܗܝ. ܐܡܝܪܗܘܢ ܐܢܝ ܒܬܘܠܬ̈ܐ ܣܟܠ̈ܐ ܠܐܢܝ ܗܘܢܢ̈ܐ: ܗܒܠܘ ܠܢ ܡܢ ܡܫܚܘܟܘܢ، ܣܒܒ ܕܠܡܦܝܕܢ ܒܟܡܝܐ ܝܢܐ. ܓܘܘܒ ܠܗܘܢ ܐܢܝ ܗܘܢܢ̈ܐ ܘܐܡܝܪܗܘܢ: ܠܐ، ܣܒܒ ܕܠܐ ܡܠܐ ܐܠܢ ܘܐܠܘܟܘܢ، ܣܝܡܘܢ ܠܟܣ ܙܒܢܢ̈ܐ ܘܙܒܘܢܘܢ ܠܘܟܘܢ. ܘܟܕ ܙܝܠ ܠܗܘܢ ܠܙܒܢܐ، ܐܬܐ ܠܗ ܚܬܢܐ، ܘܐܢܝ ܕܗܕܝܪ̈ܐ ܝܗܘܘ ܥܒܝܪܗܘܢ ܥܡܗ ܠܒܝܬ ܚܠܘܠܐ ܘܦܝܫ ܠܗ ܕܒܝܪܐ ܬܪܥܐ. ܒܚܪܬܐ ܐܬܐ ܠܗܘܢ ܐܘܦ ܐܢܝ ܒܬܘܠܬ̈ܐ ܐܚܪ̈ܢܐ ܘܐܡܝܪܗܘܢ: ܡܪܢ، ܡܪܢ، ܦܬܘܚ ܐܠܢ ܬܪܥܐ. ܐܝܢܐ ܚܬܢܐ ܓܘܘܒ ܠܗ ܘܐܡܝܪܗ ܐܠܝܗܝ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܠܐ ܝܕܥܢܘܟܘܢ. ܗܕܟܐ ܦܘܫܘܢ ܪ̈ܥܝܫܐ، ܣܒܒ ܕܠܐ ܝܕܥܝܬܘܢ ܠܗܘ ܝܘܡܐ ܘܠܐ ܠܗܝ ܣܥܬ. ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܒܐܙܠܐ ܒܣܦܪ، ܘܩܪܐ ܠܗ ܠܪ̈ܓܘܬܗ ܘܣܘܦܐ ܠܗ ܐܠܝܗܝ ܡܢܕܝ ܕܝܗ. ܠܚܕ ܡܢܝܗܝ ܝܗܒܠ ܠܗ ܚܡܫܐ ܟܟܪ̈ܐ، ܘܠܗܘ ܐܚܪܢܐ ܬܪܝ، ܘܠܗܘ ܐܚܪܢܐ ܚܕ ܟܟܪܐ. ܠܟܠ ܚܕ ܡܢܝܗܝ ܝܗܒܠ ܠܗ ܐܝܟ ܡܨܝܬܗ، ܘܫܒܝܩ ܠܗ ܘܙܝܠ ܠܗ. ܙܝܠ ܠܗ ܗܘ ܕܫܩܠ ܠܗ ܚܡܫܐ ܟܟܪ̈ܐ ܘܦܠܚ ܠܗ ܒܝܗܝ، ܘܡܘܙܝܕ ܠܗ ܥܠܝܗܝ ܚܡܫܐ ܟܟܪ̈ܐ ܐܚܪ̈ܢܐ. ܗܕܟܐ ܐܘܦ ܗܘ ܕܫܩܠ ܠܗ ܬܪܝ ܟܟܪ̈ܐ، ܦܠܚ ܠܗ ܒܝܗܝ ܘܩܢܐ ܠܗ ܬܪܝ ܟܟܪ̈ܐ ܐܚܪ̈ܢܐ. ܐܝܢܐ ܗܘ ܕܫܩܠ ܠܗ ܚܕ ܟܟܪܐ، ܙܝܠ ܠܗ ܘܚܦܝܪ ܠܗ ܐܪܥܐ ܘܛܘܫܐ ܠܗ ܙܘܙܐ ܕܡܪܗ. ܡܢ ܒܬܪ ܚܕ ܙܒܢܐ ܝܪܝܟܐ، ܕܥܪܗ ܡܪܐ ܕܐܢܝ ܪ̈ܓܘܬܐ ܘܫܩܠ ܠܗ ܚܫܒܘܢܐ ܡܢܝܗܝ. ܐܬܐ ܠܗ ܗܘ ܕܝܗܘܐ ܫܩܝܠܐ ܚܡܫܐ ܟܟܪ̈ܐ ܘܝܗܒܠ ܠܗ ܚܡܫܐ ܟܟܪ̈ܐ ܐܚܪ̈ܢܐ ܙܘܕܐ ܘܐܡܝܪܗ: ܡܪܝ، ܚܡܫܐ ܟܟܪ̈ܐ ܝܗܒܠ ܠܘܟ ܐܠܝ، ܗܐ ܚܡܫܐ ܐܚܪ̈ܢܐ ܡܘܙܝܕ ܠܝ ܥܠܝܗܝ. ܐܡܝܪܗ ܐܠܗ ܡܪܗ: ܛܘܒܐ ܐܠܘܟ، ܪܓܐ ܛܒܐ ܘܡܗܘܡܢܐ، ܥܠ ܚܕܟܡܐ ܗܘܐ ܠܘܟ ܡܗܘܡܢܐ، ܥܠ ܪܒܐ ܒܬ ܥܒܕܢܘܟ ܡܕܒܪܢܐ، ܥܒܘܪ ܠܚܕܘܬܐ ܕܡܪܘܟ. ܘܐܬܐ ܠܗ ܗܘ ܕܫܩܝܠܐ ܝܗܘܐ ܬܪܝ ܟܟܪ̈ܐ ܘܐܡܝܪܗ: ܡܪܝ، ܬܪܝ ܟܟܪ̈ܐ ܝܗܒܠ ܠܘܟ ܐܠܝ، ܗܐ ܬܪܝ ܐܚܪ̈ܢܐ ܡܘܙܝܕ ܠܝ ܥܠܝܗܝ. ܓܘܘܒ ܠܗ ܐܠܗ ܡܪܗ: ܛܘܒܐ ܐܠܘܟ ܪܓܐ ܛܒܐ ܘܡܗܘܡܢܐ، ܥܠ ܚܕܟܡܐ ܗܘܐ ܠܘܟ ܡܗܘܡܢܐ، ܥܠ ܪܒܐ ܒܬ ܥܒܕܢܘܟ ܡܕܒܪܢܐ، ܥܒܘܪ ܠܚܕܘܬܐ ܕܡܪܘܟ. ܘܐܬܐ ܠܗ ܐܘܦ ܗܘ ܕܫܩܝܠܐ ܝܗܘܐ ܚܕ ܟܟܪܐ ܘܐܡܝܪܗ: ܡܪܝ، ܟܐ ܝܕܥܢ ܗܘܐ ܕܐܢܫܐ ܩܫܝܐ ܝܘܬ ܗܘܐ، ܟܐ ܚܨܕܬ ܡܢ ܐܝܟܐ ܕܠܐ ܙܪܝܥ ܠܘܟ، ܘܟܐ ܓܡܥܬ ܡܢ ܐܝܟܐ ܕܠܐ ܒܙܩ ܠܘܟ. ܒܘܬ ܕܐܗܐ ܙܕܥ ܠܝ، ܙܝܠ ܠܝ ܘܛܘܫܐ ܠܝ ܟܟܪܘܟ ܒܐܪܥܐ، ܫܩܘܠ ܟܟܪܘܟ ܐܕܝܐ. ܓܘܘܒ ܠܗ ܡܪܗ ܘܐܡܝܪܗ ܐܠܗ: ܪܓܐ ܒܝܫܐ ܘܡܟܣܠܢܐ، ܒܝܕܥܝܐ ܝܘܬ ܗܘܐ ܕܟܐ ܚܨܕܢ ܡܢ ܐܝܟܐ ܕܠܐ ܙܪܝܥ ܠܝ، ܘܟܐ ܓܡܥܢ ܡܢ ܐܝܟܐ ܕܠܐ ܒܙܩ ܠܝ. ܘܠܐ ܝܗܘܐ ܐܠܘܟ ܕܡܬܒܬ ܗܘܐ ܙܘܙܝ ܓܘ ܦܬܘܪܐ ܕܨܪܦܐ، ܘܐܬܢ ܗܘܐ ܘܫܩܠܢ ܗܘܐ ܟܟܪܝ ܥܡ ܙܘܕܘܢܝܐ. ܒܘܬ ܕܐܗܐ ܫܩܘܠܘܢ ܡܢܗ ܟܟܪܐ، ܘܗܒܠܘܢ ܠܗ ܠܗܘ ܕܐܝܬ ܠܗ 10 ܟܟܪ̈ܐ. ܣܒܒ ܟܠ ܡܢ ܕܐܝܬ ܠܗ ܒܬ ܦܐܫ ܝܗܒܐ ܐܠܗ، ܘܒܬ ܦܐܫ ܡܘܙܝܕܐ ܐܠܗ. ܐܝܢܐ ܗܘ ܕܠܝܬ ܠܗ، ܐܘܦ ܗܘ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ. ܘܠܪܓܐ ܒܛܝܠܐ ܦܠܛܘܢ ܠܚܘܝܐ ܒܪܝܐ، ܕܐܝܟܐ ܕܐܝܬ ܒܟܝܐ ܘܚܪܚܫܬܐ ܕܟܟ̈ܐ. ܐܝܢܐ ܐܝܡܢ ܕܐܬܐ ܒܪܘܢܐ ܕܐܢܫܐ ܒܚܩܪܗ ܘܟܠܝܗܝ ܡܠܐܟ̈ܐ ܥܡܗ، ܗܝܓܗ ܒܬ ܝܬܒ ܥܠ ܬܪܘܢܘܣ ܕܚܩܪܗ، ܘܒܬ ܦܝܫܝ ܓܡܝܥ̈ܐ ܩܡܘܗܝ ܟܠܝܗܝ ܐܡܘ̈ܬܐ، ܘܒܬ ܦܪܫ ܠܗܘܢ ܐܢܫ̈ܐ ܚܕ ܡܢ ܗܘ ܐܚܪܢܐ، ܐܝܟ ܪܥܝܐ ܕܦܪܫ ܥܪ̈ܒܐ ܡܢ ܥܙ̈ܐ. ܒܬ ܡܟܠܐ ܥܪ̈ܒܐ ܡܢ ܝܡܝܢܗ ܘܥܙ̈ܐ ܡܢ ܣܡܠܗ. ܗܝܓܗ ܒܬ ܐܡܪ ܡܠܟܐ ܠܐܢܝ ܕܡܢ ܝܡܝܢܗ: ܬܝܡܘܢ ܒܪ̈ܝܟܐ ܕܒܒܝ، ܪܘܬܘܢ ܠܡܠܟܘܬܐ ܕܝܗܘܐ ܗܘܕܪܬܐ ܐܠܘܟܘܢ ܡܢ ܫܘܪܝܐ ܕܥܠܡܐ. ܣܒܒ ܕܟܦܢܝ ܘܡܘܟܠ ܠܘܟܘܢ ܐܠܝ، ܨܗܐ ܠܝ ܘܡܘܫܬܐ ܠܘܟܘܢ ܐܠܝ، ܢܘܟܪܝܐ ܗܘܐ ܠܝ ܘܡܘܫܪܐ ܠܘܟܘܢ ܐܠܝ، ܫܘܠܚܝܐ ܗܘܐ ܠܝ ܘܡܘܠܒܫ ܠܘܟܘܢ ܐܠܝ، ܡܪܝܥܐ ܗܘܐ ܠܝ ܘܬܦܩ ܠܘܟܘܢ ܒܝܝ، ܓܘ ܒܝܬ ܐܣܝܪ̈ܐ ܗܘܐ ܠܝ ܘܐܬܐ ܠܘܟܘܢ ܠܟܣܠܝ. ܗܝܓܗ ܒܬ ܓܘܒܝ ܐܢܝ ܙܕܝܩ̈ܐ ܘܐܡܪܝ ܐܠܗ: ܡܪܢ، ܐܝܡܢ ܚܙܐ ܠܢ ܐܠܘܟ ܟܦܝܢܐ ܘܬܘܪܣܐ ܠܢ ܐܠܘܟ، ܝܢ ܨܗܝܐ ܘܡܘܫܬܐ ܠܢ ܐܠܘܟ؟ ܘܐܝܡܢ ܚܙܐ ܠܢ ܐܠܘܟ ܢܘܟܪܝܐ ܘܡܘܫܪܐ ܠܢ ܐܠܘܟ، ܝܢ ܫܘܠܚܝܐ ܘܡܘܠܒܫ ܠܢ ܐܠܘܟ؟ ܘܐܝܡܢ ܚܙܐ ܠܢ ܐܠܘܟ ܡܪܝܥܐ ܝܢ ܓܘ ܒܝܬ ܐܣܝܪ̈ܐ ܘܐܬܐ ܠܢ ܠܟܣܠܘܟ؟ ܒܬ ܓܘܒ ܡܠܟܐ ܘܐܡܪ ܐܠܝܗܝ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܣܒܒ ܕܥܒܝܕ ܠܘܟܘܢ ܐܢܐ ܠܚܕ ܡܢ ܐܚܘܢܘ̈ܬܝ ܙܥܘܪ̈ܐ، ܐܝܟ ܕܐܢ ܐܠܝ ܥܒܝܕ ܠܘܟܘܢ. ܗܝܓܗ ܒܬ ܐܡܪ ܐܘܦ ܠܐܢܝ ܕܡܢ ܣܡܠܐ: ܪܚܘܩܘܢ ܡܢܝ ܝܐ ܠܝܛ̈ܐ ܠܢܘܪܐ ܕܠܥܠܡ، ܕܝܠܗ ܗܘܕܪܐ ܩܐ ܣܛܢܐ ܘܦܠܚ̈ܘܗܝ. ܣܒܒ ܕܟܦܢܝ ܘܠܐ ܡܘܟܠ ܠܘܟܘܢ ܐܠܝ، ܘܨܗܐ ܠܝ ܘܠܐ ܡܘܫܬܐ ܠܘܟܘܢ ܐܠܝ، ܢܘܟܪܝܐ ܗܘܐ ܠܝ ܘܠܐ ܡܘܫܪܐ ܠܘܟܘܢ ܐܠܝ، ܫܘܠܚܝܐ ܗܘܐ ܠܝ ܘܠܐ ܡܘܠܒܫ ܠܘܟܘܢ ܐܠܝ، ܡܪܝܥܐ ܗܘܐ ܠܝ ܘܓܘ ܒܝܬ ܐܣܝܪ̈ܐ ܗܘܐ ܠܝ ܘܠܐ ܬܦܩ ܠܘܟܘܢ ܒܝܝ. ܗܝܓܗ ܐܘܦ ܐܢܝ ܒܬ ܓܘܒܝ ܐܠܗ ܘܐܡܪܝ: ܡܪܢ، ܐܝܡܢ ܚܙܐ ܠܢ ܐܠܘܟ ܟܦܝܢܐ، ܝܢ ܨܗܝܐ، ܝܢ ܢܘܟܪܝܐ، ܝܢ ܫܘܠܚܝܐ، ܝܢ ܡܪܝܥܐ، ܝܢ ܓܘ ܒܝܬ ܐܣܝܪ̈ܐ ܘܠܐ ܬܘܓܒܪܢ ܐܠܘܟ؟ ܘܗܘ ܒܬ ܓܘܒ ܘܐܡܪ ܐܠܝܗܝ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܣܒܒ ܕܠܐ ܥܒܕ ܠܘܟܘܢ ܐܢܐ ܠܚܕ ܡܢ ܐܢܐ ܙܥܘܪ̈ܐ، ܐܠܝ ܠܐ ܥܒܕ ܠܘܟܘܢ. ܐܢܝ ܒܬ ܐܙܠܝ ܠܓܘܢܓܪܐ ܕܠܥܠܡ، ܘܙܕܝܩ̈ܐ ܠܚܝ̈ܐ ܕܠܥܠܡ.